अरे सांग ए दशहरा पूजा आसुची सेत्र पूरा ग्रांड मस्ती करिया कौन कहूछ न भाई काहे न पूरा 10 दिन छुट्टी मिली छी ए दशहरा को सेलिब्रेट करिया एथरो दशहरा पूजा रे अब जे हमें तो तीन जन एंजॉय करिया पूरा पहले हम संग प्रसाद जे शहर रे पाठ पढुती हमें ताको बहुत मिस करिया बहुत मिस हां जे हमें एमिति गले केमिति हबो एमिति गान लागले केमिति हबो नाट्य जे हां संग ताको भी तो दशहरा 10 दिन छुट्टी मिलथिबो ताको ए मौका रे गांव डाके देबा पूरा चौका छक्का अरे जला रुपा वाओ वाओ बढ़िया बढ़िया तू एबे ही ताको फोन करी कहू चला My pleasure. हेलो हां प्रशांत ये स्पीकिंग के कहूछ अबे मते चिन्नी पालो ना कोन हां चिन्नी बा केमिति 3 वर्ष रा तो से तो कथा हेनी बरा अरे मु प्रमोद कहूची प्रमोद तो सांग प्रमोद कहूची प्रमोद हाँ प्रमोद अरे यार केते दिन पर आ कौन सब भल ना आओ घर दादा कोड़ी केमती अछन सब अरे हां बाबा हमें समस्त भल अछु आओ से बालमा टका टिंगरा केमती अछि आ टिंगरा तो मो पाखरे ही अछि अबे सांग आर यू हाउ फाइन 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 अरे बा बढ़िया इंग्लिश कहूछ तो आओ पार्टी कौन खबर सुन सांग एथरो दशहरा पूजा रे फुल हंगामा करिया फुल मस्ती सेति भाई तते फोन करिछि बुझिलो कौन कहूछु आ सांग सेत कथा छाड़ तू केबे आसु कह यस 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 याहू कुड़ी दे नाल यारी पै गई दूजी चोरी दी बंदूक ओने मुੱਲ ले लई दूजी चोरी दी बंदूक ओने उस मोड़ पे वो मुटियार मिली उस मोड़ पे वो मुटियार मिली जट्टी अमला पागल हो गया नहीं नहीं संग ले अरे कौन होला केते दिन पर मु आसी आओ तमे र बोलो सुन सांग भीतर जाना भाई अबे तमे एमती होउछ जेमती भूत अछि एमती भूत पट्टी अरे सांग तू कौन जाननो एठी पूरा गोटे पिलाटे छात्रटे मरि जाई जे आउ तार आत्मा एठी घुरी बुलुची आउ जानि छ त एठको आसे पे लोक मान डरंदे काहे ना से सबले डरो अरे नाइस जोकिंग भूत मते किछि न थाए खाली टाइम दौड़छ बुझिलु अरे सांग तू तो मानबोनी आ छाड़ बे देखो जागड़ा के सुंदर होई ए नहीं तीर तलवार नहीं गोली तू खुद है तेरी फौज तू ही टोली
ସାଙ୍ଗ ଆଜି ଖାନାଟା ପୁରା ମସ୍ତ ହେଇଥିଲା ନେ। ଆରେ କଣ କହୁଛୁ ବା ପୁରା ବଢିଆ ସହର ଖାନା ଖାଇ ଖାଇ ପୁରା ବୋର କେତେ ଦିନ ପରେ ଯାଇକି ଲୋକାଲ ଖାନା ମିଳୁଛି। ଆରେ ସତରେ ନା କଣ? ଆଉ ଆରେ ସାଙ୍ଗ ତୁ ପୁରା ସହରରେ ରଜା ହେଇ ରହିଲୁ ଆମକୁ ଟିକେ ଇନଭାଇଟ୍ ମିଳୁ ସରିଆ ଖାନା ଖାଇବା ପାଇଁ। why not absolutely यार ସମର ପ୍ଲାନିଂ ଅଛି ଏବେ ବୁଝିଲୁ କଣ କହୁଛୁ? अबे बिलेटा ଓହୋ ହୋ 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 ଏବେ ଶୋଇ ପଡିଆ କାଲି ଜଲ୍ଦି ଉଠିବାର ଅଛି। ହଉ ଆରେ, अबे टिंगरा टिंगरा प्रशांत कुआडे गला बे? ସାଙ୍ଗ ତତେ ପରା କହିଥିଲି ସକାଳୁ ଜଲ୍ଦି ଉଠିବା ପାଇଁ ତୁ ରାତି ଅଧରୁ ହିଁ ଉଠି ପଡୁଛୁ। ପ୍ରଶାନ୍ତ ପ୍ରଶାନ୍ତ କିଏ ମାରିଲା ପୁଅ ମତେ କିଏ ମାରିଲା? ଆବେ ସାଙ୍ଗ ତତେ କିଏ ମାରିବ? ତୁ ପୁରା ଆମ ସାମ୍ନାରେ ଛିଡା ରହିଛୁ ବଞ୍ଚିଛୁ ବେ ତୁ ବଞ୍ଚିଛୁ। ସେଦିନ ଛାତ ଉପରେ ଥିଲି କିଏ ମତେ ଠେଲି ଦେଇଥିଲା? କିଏ ମତେ ଠେଲି ଦେଇଥିଲା? ଆବେ ସାଙ୍ଗ ଇଏ ଏମିତି କଣ ହଉଛି ମୁଁ କିଛି ବୁଝିପାରୁନି। ତୁ ଯେମିତି କହୁଛୁ ମତେ ମୁଁ ସବୁ ଭୁଲି ଯାଉଛି। ମତେ ଲାଗୁଛି ଆକୁ କଣ ଗୋଟେ ଭୂତ ମାରିଛି। ହେଲେ ଆମ ପୋଜିସନ ଟା କଣ? ଶୁଣ କାଲିକି ପ୍ରଶାନ୍ତ ଗୋଟେ ତାନ୍ତ୍ରିକ ବାବା ପାଖକୁ ନେଇଯିବା। କଣ କହୁଛୁ? ହଁ ତାହା ହିଁ କରିବା। ओम हेलिंग क्लिंग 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 रंगायो धड़ायो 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 नेड़ायो स्वाहा सिंह सापसाय पतमस सुपसाओ स्वाहा ଆଜ୍ଞା କଲି କଣ ହେଲା ବସ ଆମେ ଯଦି ଜାଣିଥାନ୍ତୁ କଣ ହେଇଛି ତାହେଲେ ଆମେ କଣ ପାଇଁ ଏଠିକି ଆସିଛନ୍ତି? ମୁଁ ସବୁ କିଛି ଜାଣିଛି ବସ ବାବା ଇଏ ହେଲା ତମ ପିଲାବେଳର ସାଙ୍ଗ ପ୍ରଶାନ୍ତ ଓରେ ବାବା ଓରେ ବାବା ଓରେ ବାବା ଓରେ ବାବା ସେ କାଲି ହିଁ ଗାଁକୁ ଆସିଛି ଦଶହରାରେ ମସ୍ତି କରିବାକୁ ଓରେ ବାବା ଓରେ ବାବା ଓରେ ବାବା ଅରେ ବାବା ଚଷମା କି ଆଉ ଆ ଭିତରେ ସେ ପିଲାର ଆତ୍ମା ପଶି ଯାଇଛି ଶୀଘ୍ର ଆ ଦେହରୁ ତାକୁ ବାହାର କରିବାକୁ ପଡିବ ନହେଲେ ବଡ ଅନର୍ଥ ହେଇଯିବ ଅନର୍ଥ ଏ ଗାଁକୁ ବଡ ବିପଦ ଆସୁଛି ତାହେଲେ କଣ କରାଯିବ ବାବା? ଶୁଣ ଏଥିପାଇଁ ତମକୁ ଚଷମା ବଳି ଦବାକୁ ପଡିବ ଯେଉଁଥିରେ ତୁମକୁ 201ଟି ଚଷମା ଦାନ କରିବାକୁ ପଡିବ ଆଉ ତା ସହିତ ସେଉ 2 କିଲୋ ଅଙ୍ଗୁର 3 କିଲୋ ସେନା 3 ପାଏ ତା ସହିତ କନ୍ଧ ମୂଳ ବି ଆଣିବାକୁ ଭୁଲିବନି। ଠିକ ଅଛି ବାବା ଆମେ ସବୁ କରିବା ରେଡି ଅଛୁ। ବାବା ଆମେ ଏତେ ଗୁଡା ଚଷମା କୋଉଠୁ ପାଇବୁ?
କିଛି ଟେନସନ ନିଅ ନାହିଁ ବସ। ବରପୁର ସୁକୁଠାର ଦୋକାନରେ ସବୁ ଭେରାଇଟିର ଚଷମା ମିଳିବ ଆଉ ଚିପରେ ମଧ୍ୟ ମିଳିବ। Oh my god! ଏହା ଗୋଟିଏ ମାତ୍ର ଉପାୟ, ଆଉ କିଛି ଉପାୟ ନାହିଁ। ତମେ କରିବା ବାଧ୍ୟ, ନହେଲେ ଉପାୟ ଅଛି, ଉପାୟ ଅଛି। ଏ କଣ କହୁଛୁ ସାଙ୍ଗ ତୁ? ଏ କଣ କହୁଛୁ? ଶୁଣ, ସେଦିନ ସ୍କୁଲରେ ବୁଲୁଥିବା ସମୟରେ ଶୁଣ, ଏ ଚଷମା ଗୁଡାକ ବାହାରେ ବିକି ଦିଅ, ଯେମିତି କିଏ ଦେଖି ନ ଦିଏ। ସେଥିପାଇଁ ଚଷମା ବାବା ନାଁ ଦିଆଯାଇଛି। ସେତିକି ନାହିଁ ସାଙ୍ଗ, କାଲି ରାତିରେ ଶୋଇଲା ବେଳେ ଏ ଚେଲା ଚୋରି କରିବାକୁ ଆସିଥିଲା, ବୁଝିଲୁ? ଶଳା ଏସବୁ ତୋର କାରନା ମାନେ ସ୍କୁଲଟା ଗୋଟେ ଭୂତ କଠି ବନେଇ ଦେଇଛୁ। ମାରବେ ହ୍ୟାଲୋ ଗାଇସ୍, ଏମିତି ଭଣ୍ଡୁଆକୁ ବିଶ୍ୱାସ କରନ୍ତୁନି ଆଉ ନାମ ନିଅନ୍ତୁନି। ଭୂତ ଭୂତ କିଛି ନଥାଏ, ଏସବୁ କେବଳ ଆମ ମନର ଭାବନା ଆଉ ଯଦି ଭିଡିଓଟି ଭଲ ଲାଗିଲା ତାହେଲେ ଲାଇକ୍ କର, ସେୟାର କର। ସବସ୍କ୍ରାଇବ କର। କୋଉ ପାର୍ଟଟା ଭଲ ଲାଗିଲା କମେଣ୍ଟ କରିବ।